ສຸກແລ້ວກໍມີ ສຸກທາງກາງນະ ສຸກແລ້ວ ເຂົ້າເພິ່ນນະນະ. ນ້ອງຟ້າໃສກໍມາຈ້າ ໄມ່ໄດ້ໄປໂຮງຮຽນ ຝົນຕົກ 3 ວັນແລ້ວພີ່ນ້ອງ ບໍ່ໄດ້ໄປໂຮງຮຽນເລີຍ ສາມມື້. ມາ ເຂົ້າໂຮງຮຽນນະກໍໄດ້ 4 ທິດ ພັກໄປແລ້ວທິດໜຶ່ງ. ປ່ອຍฉัນໄປເຖາະ ມັນວ່າ ຈັບฉัນໄປກໍໄມ່ໄດ້ກິນ. ເອົາໄປຂາຍ ເກັບຂາມາໃຫ້ນ້ອງຕາວັນ. ນີ້ປ່ອຍຜ່ານ. ມັນຈະໄປກັກໄຂ່ຂອງພະມ້າເຮົາຂາຍ. ໂອ້ຍ ເວີເລີຍ ແລ້ວກໍຖິ້ມລົງກັດເລີຍ. ອ້າວ ມັນມີສອງໂຕເດ້ນີ້. ຝົນກະຕົກລິນແຍະໆຢູ່ພີ່ນ້ອງ. ສະບາຍດີຈ້າພີ່ນ້ອງ ທັກທາຍສະບາຍດີພີ່ນ້ອງເບິດສູ່ຜູ້ສູ່ຄົນເດີຈ້າ ທັກທາຍສະບາຍດີພີ່ນ້ອງ ຍາມສວຍເດີ ບໍ່ແມ່ນເຊົ້າແລ້ວເດີພີ່ນ້ອງນີ້ນະ ອັນນີ້ມັນຄືສວຍແລ້ວ 8 ໂມງແລ້ວພີ່ນ້ອງ. ໄປ ດຽວຈະໄປ ຊິພາໄປຢາມໝີ່ ຫຼືວ່າຢາມໂຕນນັ້ນເອງພີ່ນ້ອງ. 8 ໂມງຊ້ຳ ເພາະວ່າ ບໍ່ແມ່ນຊິ 9 ໂມງແລ້ວຕິ. 8 ໂມງ ມື້ວານນີ້ເຮົາມາຢາມໄດ້ສອງສາມໂຕ ມື້ນີ້ເຮົາຈະມາແກ້ໂຕໃໝ່ພີ່ນ້ອງ ເພາະວ່າມື້ນີ້ຝົນຕົກແຮງກວ່າມື້ວານນີ້ ກະຕາກ້ອງເຮົາວ່ານ້ຳມັນຫຼາຍພີ່ນ້ອງ ເຮົາກໍເລີຍໄປເບິ່ງ ເພາະວ່ານ້ຳລົ້ນໄຮ່ລົ້ນຄັນນີ້ ພາພີ່ນ້ອງໄປເບິ່ງ ໄປລຸ້ນໄປຊົມນຳກັນພີ່ນ້ອງ ວ່າຊິໄດ້ຄືເຂົາບໍ່ ເຂົາເຈົ້າຍິງຂຶ້ນປາຄໍ່ ປາດຸກ ປາເຂັງ ຖ້າໄປເບິ່ງພີ່ນ້ອງ ຖ້າໄປລຸ້ນຂອງເຮົາຊິໄດ້ປາຫຍັງ. ນ້ອງຟ້າໃສ ປົກປ້ອງ ປົກປ້ອງຄຸ້ມຄອງຢູ່ແນວໜ້າ. ປາໂທ ປາຕິໂທ ປາຕິເທ ປາຕິເທ ປາຕິໂທ ນີ້ປາ ປາ ປາ ບຸ້ຍຕິ ໂອ້ ໂອ້ ຕາຍ ຄັກອີ່ຫຼີ. ເອົາໄໝ ເລ່ນໄໝ? ໄປ ໃນພີ່ນ້ອງນະ ຈ້າ ໄປລຸ້ນກັນ ປ້າ ນ້ຳມາແຮງໆ ມາໝົດທຸກທິດທຸກທາງເລີຍພີ່ນ້ອງ. ໄປ ຍິງ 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 ມາແລ້ວ ຂ້ອຍມາແລ້ວ. ຮະ ອີ່ຫຍັງເກາະ? ໂອ້ຍ ກະປູ ລາວຢາຍໄປ ອັນນີ້ປານ້ອຍ ປາກັດ ກະປູ ຊິກິນເອົາໄດ້ເບິດເອົາ ລາວໄດ້ເບິດທຸກຢ່າງເນາະ ຫອຍລາວກໍໄດ້ສອງໜ່ວຍ ກະປູລາວກໍໄດ້ ເອົາເບິ່ງປາ. ໂອ້ຍ ບໍ່ຈະເອົາແນວໃດ? ຮະ ໂອ້ໂຫຍ ປາຄໍ່ໃຫຍ່ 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 ນັ້ນໆໆໆ ຖືກອີກແລ້ວ ໄປເບິ່ງ ໄປເບິ່ງພີ່ນ້ອງ. ເດັກຊ້ຳ ເທນ້ຳອອກແດ່ໜູ. ນ້ຳແຮງເນາະ ລໍລຸ້ນ 2 ໂລ 6 ໂລ 3 ມາຊ້າໂພດ. ອີ່ພໍ່ເຍີຢູ່ພຸ້ນກໍໄດ້ 20 ໂຕ ໄດ້ 21. ວ່າຝົນຕົກມັນກໍພຸກໂລດ. ໂລຂາຍໂລ 60 ພັນ. ນ້ຳແຮງມັນ ໂທລະສັບໜູຖືກນ້ຳເບິດແລ້ວ. ນ້ຳເບິດແລ້ວບໍ່? ອູ້ ປາຄໍ່ນ້ອຍ ນີ້ໆໆໆໆ ນ້ຳແຮງ ມີຄໍ່ໃຫຍ່. ມີດຸກໄໝ? ເขี่ຍເບິ່ງດູໜູ ມີດຸກຢູ່ບໍ່? ເອົານີ້ມາໃໝ່ນີ້ ເຂີ່ຍນະ ເຂີ່ຍເບິ່ງດູ ມີດຸກບໍ່? ເຖິງບໍ່ໄດ້ ເຫຍື່ອຫຼາຍ ສຳຄັນຢູ່ຍາມມັນຂາດ. ເຂີ່ຍເບິ່ງດູ ມີດຸກຢູ່ບໍ່? ໂອ້ຍ ບໍ່ມີດອກ. ອ້າຍບາງວ່າເຫັນຢູ່ ລາວວ່າມັນຢູ່ແຖວຄັນນາ ເຮົາໄດ້ຍິນສຽງມັນໂຕນຢູ່ຕ່ຳໆ ຕ່ຳໆ ມັນຫາກບໍ່ລົງ. ຈັບເອົານະແມ່ ໜູມັນຊິເຕັດໃບເບິດແລ້ວ ປາຄໍເຮົານະ. ຈັບເອົານະແມ່. ຫຼາຍໂຕເຕີບພີ່ນ້ອງ. ໂອ້ຍ ແສບຕາ. ປາຄໍໃຫຍ່. ເບິ່ງໃນຕົວຈິງຄືໃຫຍ່ກວ່າໃນກ້ອງ ວ່າໃນກ້ອງຄືບໍ່ໃຫຍ່ເລີຍ. ບໍ່ຟ້າວ ພໍ່ ບໍ່ຟ້າວເອົາໃສ່. ປູແລ້ວມັນງາມກະດອນ. ເຂົາເຈົ້າຮັບຊື້ໄດ້ກະປູນະ. ເອົາ. ມັນຍັງລົງບໍ່ຄ່ອຍຫຼາຍ ເຮົາໄດ້ຊ່ຳນີ້ ໝູ່ແຮ່ງກວ່ານີ້. ມີແຕ່ປາດຸກຂອງເຂົາເຈົ້ານະ ປາເຮົານະປາຄໍນ້ອຍ. ມັນບໍ່ມີອ່າວ ເຮົາມັນບໍ່ມີອ່າວ ມັນ ໄມ່ດີເລີຍນະຕິ. ເປັນຫຍັງ? ປຽກເວີຍ. ຊື້ໃໝ່ເດີຈ້າ ເຮັດກັບໜ້າໄມ່ຢູ່. ປາຄໍໃຫຍ່ກໍໄດ້ພີ່ນ້ອງ. ໂອ້ຍ ຢາກຈັບເດ້. ປາຄໍນ້ອຍ ເຮົາລະມາບໍ່ທັນເນາະ ປາຄໍໃຫຍ່ ໂຕໃຫຍ່ເດ້. ມັນຄືວ່າບືນຄືແຕ່ກີ້ນະພໍ່ ປາຄໍໃຫຍ່. ລາດມານັ່ງລົງລາດ ບໍ່ໄດ້ຊິແຄບເອົາ. ປາຄໍໃຫຍ່ ປາຄໍໃຫຍ່ ປາຄໍ ປາຄໍໃຫຍ່. ຈັກໜ້ອຍກໍຈະມາຢາມອີກ ມັນກໍຕົກ ເອີ ເມື່ອນັ້ນນະ ເຂົາກໍຈະ ມາເບິ່ງເຮີ້ຍ ມາຊູມເບິ່ງ ໄດ້ຫຼາຍເຕີບ ມັນຫາກບໍ່ເຫັນປາໂຕນ້ອຍນະ ເຫັນແຕ່ໂຕໃຫຍ່. ກະປູກະມີແຕ່ໂຕມັນໆ ໄດ້ກະປູກະໄດ້ ຍົວໆຢູ່. ບັນຍາກາດດີແຮງພີ່ນ້ອງ ຝົນຕົກ. ວ້າວ ຕາເວັນບໍ່ມາເນາະ ຫຼິ້ນໝາກຕະລູດ. ປາໂທ ນ້ຳມັນນະ ລືມເອົາຂາຕັ້ງກ້ອງມາເນາະ. ນ້ຳຈົນລົ້ນ. ແມບແລ້ວແຖວນີ້. ນ້ຳງາມບໍ່ບາດນີ້ ຄຸນຍາຍຢ້ານແຕ່ມັນອັນນັ້ນ ຢ້ານແຕ່ມັນແຫ້ງ. ຄັກບໍ່ບາດນີ້ ຄັກບໍ່ຕິບາດນີ້ ຄັກບໍ່? ສຽງຝົນຊະກັນ ຝົນນະມາແຮງອີກແລ້ວ ຝົນນະ. ໄປ ສະພາຍຊິພາພີ່ນ້ອງໄປເລາະກັນເດີ. ຄັນໜ້າຂາດ ຊິຂາດອີກເດ້ນີ້ເນາະ ຄືພໍ່ໃຫຍ່ລາວເອົາມາປາດ ຈົ່ມຢູ່ນ້ຳ. ຄັກອີ່ຫຼີ ວ່າພວກເຂົາເຈົ້າອັນເຮີ້ຍ ເອີຍ ພວກເຂົາເຈົ້າລັດຢູ່ເທິງແຕ່ຊິໄດ້ປາ ໄປຫາຢາມດີເຂົາເຈົ້າ. ເອີ ມີສຽງນກເຂົາຢູ່ ກະມີຫັ້ນແຫຼະ ໄດ້ຍິນສຽງມັນໂຕນຢູ່ ມັນຫາກບໍ່ລົງມາ ຄັນນ້ຳມັນແຫ້ງຄືດຽວນີ້ແຫຼະ ມັນລົງມາ ມາໄປຫາເລາະປະໜູ ຈັກໜ້ອຍຈັ່ງມາຢາມອີກຮອບສອງ. ກະໄດ້ວ່າຊິປ່ອຍມັນລົງຕິ ດຽວນີ້ນະ ຮອດມີຫຼີກັກ. ໄປ ສະໄພຊິພາພີ່ນ້ອງໄປເລາະເດີພີ່ນ້ອງ ໂອ້ຍ ພະລາດ. ມ່ວນລະສິ ບໍ່ໄດ້ ໜ້ອຍນະ ຊິໄດ້ເດີແຂ່ງຝົນ. ເອີ ເຮົາຍັງບໍ່ໄດ້ໄປເບິ່ງເຫັດໄຂ່ ປະ ໄປເບິ່ງເຫັດໄຂ່ກ່ອນ. ມີ ມື້ວານນີ້ຈົນເປື່ອຍເບິດ. ໄປໜູ ໄປດູເຫັດໄຂ່ກ່ອນ ໄປ. ແຕ່ກະປູ ກະປູກໍເອົາຂຶ້ນມາ ປ່ອຍມັນໄປແດ່. ໂອ້ ຕາຍ. ມີໄໝນັ້ນນະ ມີໄໝ? ເພິ່ນວ່າກັນເນາະ ຫາກໍເອົາຂຶ້ນມາຢາມ. ນີ້ມັນລົງຢູ່ ເກັບອີປູດີກວ່າ. ເກັບ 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 ປູຫຼາຍໆ ເອົາໄປດອງນະ. ມີແຕ່ປູແມ່ ງາມມັນ ສີມ່ວງນີ້ງາມ. ໂອ້ຍ ໜຶ້ງກໍເປັນສີສົ້ມເບິດແຫຼະ ເອົາໄປ. ເດີ ນີ້ສ່ຳນີ້ຕຳໃສ່ໝາກຫຸ່ງ ໂອ້. ມັນຍັງຂີ້ເຫຍື້ອຄືຫຼາຍແທ້ວະ. ປາຕົວດຽວມັນໂດດດົງແດງດົງແດງ. ເດ້ ຕົວດຽວນີ້ໄປ ເດ້ ເດ້ ປາ ຕົວໃຫຍ່ມາກ ໃຫຍ່ຈິງໆ ຮະພີ່ນ້ອງ. ນີ້ແຫຼະ ອຸ້ຍ ປາບ້ານເຮົານະມີຊ່ຳນີ້ແຫຼະ. ອ່ະ ພີ່ນ້ອງ ຂໍເກັບປາກ່ອນເດີ ໄດ້ຫຼາຍໂຕຢູ່ພີ່ນ້ອງ ຮອບທີສອງກໍໄດ້ ໜຶ່ງ ສອງ ສາມ ສີ່ ຫ້າໂຕ.